ຄົນທຸກຄົນເນາະ ຖ້າລະລຶກເຖິງປະສົບການຊີວິດຂອງເຈົ້າຂອງເອງທີ່ຜ່ານມາ ເຮົາຊິເຫັນຄວາມເຫັນແກ່ຕົວຂອງເຮົາເອງເດ້ ໃນປະສົບການຊີວິດຂອງເຮົາ ຕັ້ງແຕ່ເຮົາບໍ່ທັນໄດ້ຮູ້ທຳ ບໍ່ໄດ້ເຫັນທຳ ຫຼືແມ່ນກະທັ່ງວ່າມາສຶກສາທຳ ປະຕິບັດທຳຢູ່ດຽວນີ້ກໍຕາມ ບໍ່ມີຜູ້ໃດຊິລະລຶກເຖິງຄວາມຜິດທີ່ມັນຝັງແໜ້ນຢູ່ໃນໃຈຂອງເຈົ້າຂອງໄດ້ ໃນປະສົບການຊີວິດທີ່ຜ່ານມາ ແຕ່ລະຄົນ ແຕ່ລະຄົນທີ່ດີ້ນລົນຂົນຂວາຍສະແຫວງຫາຕ່າງໆ ຖ້າເຮົາລະລຶກຕາມຄວາມເປັນຈິງຂອງເຮົາເອງ ແລ້ວກໍຍອມຮັບຄວາມຈິງຂອງເຮົາເອງ ເຮົາຊິເຫັນຄວາມເຫັນແກ່ຕົວຂອງເຮົາເອງ. ນັ້ນແຫຼະ ຖ້າຜູ້ໃດຍອມຮັບໃນຄວາມຈິງຂອງເຈົ້າຂອງເອງ ທີ່ຜ່ານມາໃນຄວາມເຫັນແກ່ຕົວ ໃນຄວາມເຫັນແກ່ຕົວໃນການຢາກໄດ້ ຢາກດີ ຢາກມີ ຢາກເປັນ ທີ່ມີມາໃນຊີວິດຂອງເຮົາທີ່ຜ່ານມາຈົນເຖິງທຸກວັນນີ້ ລອງລະລຶກເບິ່ງເດີ້ ໃນຄວາມຢາກໄດ້ຂອງຄົນເຮົາ ລັກເອົາກໍມີ ຂ້າເອົາກໍມີ ບຽດບຽນເອົາກໍມີ ໃຊ້ເຈົ້າເລ່ມານຢາ ກົນເລ່ເພທຸບາຍຕ່າງໆ ເພື່ອຊິໃຫ້ໄດ້ມາຊຶ່ງເງິນທອງ ເພື່ອຊິໄດ້ມາຊຶ່ງຄວາມເຄົາລົບນັບຖື ກຽດຕິຍົດສັກສີ ເພື່ອຊິໃຫ້ໄດ້ມາຊຶ່ງຢາກໃຫ້ຜູ້ອື່ນຍົກຍ້ອງສັນລະເສີນເຈົ້າຂອງ ມີການບຽດບຽນ ທຳຮ້າຍ ກ່າວຕູ ໂຍນຄວາມຜິດ ສາລະພັດ ໃນຊີວິດຈິງຂອງແຕ່ລະຄົນ ແຕ່ລະຄົນທີ່ເປັນມາ ລອງລະລຶກເບິ່ງເດີ້ ແຕ່ລະຄົນນີ້ຕ້ອງຍອມຮັບຕົວເອງ ຄວາມຈິງອັນເປັນໂທດ ຄວາມຈິງອັນເປັນເລື່ອງທີ່ໜ້າລະອາຍ ບອກໃຜບໍ່ໄດ້ ແຕ່ວ່າຕົວເຈົ້າຂອງບໍ່ໄດ້ເດ້ ບໍ່ກ້າບອກໃຜ. ນັ້ນແຫຼະ ຈັ່ງວ່າເຮົາລອງລະລຶກເຖິງຄວາມຈິງຂອງເຈົ້າຂອງ ເຮົາຊິເຫັນຄວາມເຫັນແກ່ຕົວຢ່າງຍິ່ງຂອງເຈົ້າຂອງເລີຍ. ເນີ້ຍ ລັກເອົາກໍມີ ໂຍນຄວາມຜິດກໍມີ ແມ່ນບໍ່? ກ່າວຕູໃສ່ຮ້າຍຜູ້ອື່ນກໍມີ. ນັ້ນແຫຼະ ຈັ່ງວ່າ ທີ່ເຮົາຜ່ານມາ ແລ້ວກໍເຮົາຍອມຮັບມັນໄດ້ແລ້ວ ໃນການບຽດບຽນ. ຄຳວ່າຂ້າເອົານີ້ ຂ້າເອົາຫຍັງ? ເຮົາບໍ່ໄປຂ້າຄົນ ແຕ່ວ່າເຮົາກໍຂ້າສັດອື່ນ ເອົາຊີວິດສັດອື່ນມາລ້ຽງ ມາບຳເລີເຈົ້າຂອງເອງ ມາສະໜອງຕັນຫາ ຄືຄວາມຢາກໄດ້ຂອງເຈົ້າຂອງເອງເດ້. ກົບ ຂຽດ ປູ ປາ ໄກ່ ໝາ ໝູ ງົວ ຄວາຍ ທັງເບິດທີ່ເຮົາຂ້າເອົາເຂົາ ເພື່ອຊິມາຍົກຄວາມສຸກຂອງເຈົ້າຂອງເອງ. ທັງເບິດນີ້ທີ່ເຮົາຜ່ານມານີ້ ກໍຄືຄວາມປາດຖະໜາສຸກຂອງເຈົ້າຂອງນັ້ນແຫຼະ ໃນອຸປາທານທີ່ຍຶດໝັ້ນຖືໝັ້ນ ອຸປາທານຄວາມໄດ້ ຄວາມດີ ຄວາມມີ ຄວາມເປັນ ເຮັດໄດ້ເບິດທຸກຢ່າງ ລັກເອົາກໍໄດ້ ຂ້າເອົາກໍໄດ້ ໃຊ້ມານຢາສາໄຖ ແກ້ງລົ້ມປ່ວຍກໍມີ ໃຊ້ມານຢາທຳທ່າເຈັບປວດກໍມີ ໃນເພື່ອຢາກໃຫ້ຜູ້ອື່ນເຊື່ອ ຫຼືເຫັນໃຈ ກໍເພື່ອໃຊ້ສະໜອງຕັນຫາເຈົ້າຂອງເອງ ທີ່ໃນຄວາມຢາກຂອງເຈົ້າຂອງນັ້ນແຫຼະ. ນັ້ນແຫຼະ ທຸກຄົນເຄີຍເປັນແບບນີ້ແນ່ນອນ. ໂຍນຄວາມຜິດຈົນວ່າຜູ້ອື່ນໄດ້ເສຍຊີວິດ ແລະ ຊັບສິນກໍມີ. ນັ້ນແຫຼະ ກ່າວຕູໃສ່ຮ້າຍປ້າຍສີ ໂຍນຄວາມຜິດ ເພື່ອຊິໃຫ້ເຈົ້າຂອງລອດ ເພື່ອຊິໃຫ້ເຈົ້າຂອງພົ້ນຈາກຄວາມຜິດ. ເນີ້ຍ ນີ້ລະຄືຄວາມເຫັນແກ່ຕົວ ທີ່ພວກເຮົາແຕ່ເກົ່າກ່ອນນະ ອາດຊິເຄີຍເປັນມາ ບໍ່ອາດລະ ເປັນທຸກຄົນ ບໍ່ເປັນອັນໜຶ່ງກໍເປັນອັນໜຶ່ງລະວະ ແຕ່ລະຄົນນີ້ນະ. ລັກເອົາ ຊ່ອນເລັ້ນ ໂຍນຄວາມຜິດວ່າຜູ້ນັ້ນຜູ້ນີ້ ທັງໆທີ່ເຈົ້າຂອງເອົາ ອາດຊິໂຍນຄວາມຜິດໃຫ້ໝູໃຫ້ໝາກໍໄດ້ ຈັກ ບໍ່ແມ່ນອັນໝາຄາບໄປບໍ ແຕ່ຄືເຫັນວາງຢູ່ນີ້. ສົມມຸດວ່າເອົາຂອງສິ່ງໃດສິ່ງໜຶ່ງອັນເປັນຂອງກິນ ກໍເຫັນວາງຢູ່ນີ້ເດ້ລະ ທັງໆທີ່ຕົວເອງເອົາເອງນັ້ນແຫຼະ. ນີ້ກໍມີ ລັກເງິນເຂົາມື້ນີ້ ທຳທ່າບໍ່ຮູ້ບໍ່ເຫັນກໍມີ ແລ້ວກໍໂຍນປ້າຍຄວາມຜິດໄປກັບຜູ້ອື່ນກໍມີ. ນີ້ແຫຼະຈຶ່ງບອກວ່າໂຍນຄວາມຜິດ. ທັງເບິດເຫຼົ່ານີ້ບໍ່ມີວັນລືມດອກ. ລອງລະລຶກເບິ່ງເດີ້ ບໍ່ເຄີຍລືມຈັກເທື່ອ. ໄປລັກຂອງໃຜໄວ້ຍາມໃດກໍຊ່າງ ບໍ່ລືມດອກ. ຢືມເງິນເຂົາບໍ່ໃຊ້ໜີ້ ແລ້ວກໍໂຍນຄວາມຜິດຢ່າງອື່ນກໍມີເຍອະແຍະ. ຖ້າເຮົາຍອມຮັບຄວາມຈິງຕົວນີ້ລະ ເຮົາຊິເຫັນແມ້ບຸກຄົນຜູ້ອື່ນກໍເປັນເຊັ່ນຕົນ. ອັນໃດ ຜ ຜູ້ອື່ນກໍເປັນຄືເຮົານີ້ແຫຼະ ເຮົາກໍເປັນຄືເຂົາ. ແຕ່ທີ່ນີ້ເຮົາມາເຫັນປະສົບການຊີວິດໃນການຢູ່ຮ່ວມກັນກັບຄົນທັງຫຼາຍ. ເມື່ອເຮົາເຫັນທຳແລ້ວ ເກີດຄວາມສະຫຼົດໃຈເດ້ ເພາະວ່າເຫັນທຸກອັນເກີດຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ, ທຸກອັນເກີດຈາກຄວາມສະແຫວງຫາ, ທຸກອັນເກີດຈາກການໃສ່ຮ້າຍປ້າຍສີຜູ້ອື່ນ, ບຽດບຽນ, ໂກງ, ຄ້າ, ລັກ ທຸກຢ່າງເລີຍ. ນີ້ຄືຄວາມເຫັນແກ່ໂຕໃນຄວາມປາດຖະໜາຄວາມສຸກຂອງທຸກໆຄົນ. ຕໍ່ມາເຮົາກໍເຫັນຄວາມບໍ່ທ່ຽງແທ້ແນ່ນອນຂອງຊີວິດ. ຖ້າບຸກຄົນກັບໃຈໄດ້ ກໍຊິເຫັນສິ່ງເຫຼົ່ານີ້ວ່າ ຄວາມທ່ຽງແທ້ແນ່ນອນຂອງຊີວິດຂອງທຸກຄົນບໍ່ມີກໍແລ້ວກັນ. ທຸກຄົນເກີດມາຕາຍສະເໝີກັນເບິດ ແລະ ທີ່ເຮົາບຽດບຽນໄປ ທຳລາຍ ແລະ ທຳລາຍໄປ ຍ້ອນຄວາມຜິດ ໃສ່ຮ້າຍປ້າຍສີຕ່າງໆນານາສາລະພັດ ເພື່ອຊິເຫັນແກ່ຕົວຂອງເຈົ້າຂອງເອງ ເພື່ອເອົາປະໂຫຍດສ່ວນຕົວຂອງເຈົ້າຂອງເອງ. ເຫັນອະນິດຈັງ ຄືຄວາມບໍ່ທ່ຽງແທ້ແນ່ນອນຂອງຊີວິດ. ບຸກຄົນທີ່ເຄີຍຮັກກັນ ກຽດກັນກໍມີ, ບຸກຄົນທີ່ເຄີຍກຽດກັນ ຮັກກັນກໍມີ. ນັ້ນແຫຼະ ມັນຊິເປັນໄປຈັ່ງຊັ້ນລະ. ຖ້າເຮົາມອງເຫັນຕາມຄວາມຈິງຂອງຄວາມບໍ່ທ່ຽງແທ້ແນ່ນອນແລ້ວ ຂອງຊີວິດແລ້ວ ໃນທີ່ສຸດແລ້ວ ເຮົາລະລຶກໄປເຖິງວ່າທຸກຄົນເກີດມາມີພຽງໃດກໍຕາມ ຕາຍຄືເກົ່າ, ໂກງໄດ້ມາກມາຍປານໃດກໍຕາມ ຕາຍຄືເກົ່າ. ເຮົາກໍຊິເຫັນຄວາມທຸກທັງຫຼາຍໃນຄວາມປາດຖະໜາສຸກຂອງເຈົ້າຂອງເອງ. ຖ້າຍັງມີຄວາມປາດຖະໜາຢູ່ຈັ່ງຊີ້ຕະຫຼອດ ເຮົາກໍຊິວຽນວ່າຍຕາຍເກີດຢູ່ຈັ່ງຊີ້ຕະຫຼອດເດ້. ແຕ່ວ່າເປັນທຳມະດາ ນະລົກສະຫວັນມັນບໍ່ມີໃຜເຫັນ, ມີແຕ່ຄົນເວົ້າ, ອ່ານມານຳໜັງສື ແລ້ວກໍເວົ້າ ນະລົກຈັ່ງຊັ້ນ ນະລົກຈັ່ງຊີ້. ບາງທີດ້ວຍຄວາມໂມໂຫ ດ້ວຍຄວາມບໍ່ໄດ້ດັ່ງໃຈ ກໍເອົານະລົກໃຫ້ເຂົານັ້ນລະ, ອີສັດນະລົກມັ້ງ ອີເປດມັ້ງ ອີເດຍລະສານມັ້ງ ອີຜີມຶງມັ້ງ ອີອະສຸລະກາຍມັ້ງນະ, ທັງໆທີ່ເຈົ້າຂອງກໍບໍ່ເຄີຍເຫັນນັ້ນແຫຼະ. ແຕ່ວ່າໃນຂະນະທີ່ໂມໂຫຢູ່ນັ້ນ ໂກດກຽດຢູ່ນັ້ນ ເຈົ້າຂອງກຳລັງລົງນະລົກທັງເປັນ ບໍ່ຮູ້. ຊິວ່າອີ່ຫຍັງກະນະລົກສຸກ, ນະລົກສຸກຄືນະລົກທີ່ຕາຍໄປແລ້ວ ທີ່ເຮົາບໍ່ເຫັນ. ຈັ່ງວ່າຫຼາຍໆຢ່າງ ຈິດທີ່ເພິ່ນວ່າມັນບໍ່ຕາຍ, ຈິດບໍ່ຕາຍດອກ, ມັນສ້າງອັນໃດໄວ້ຈົນເກີດຄວາມເຄີຍຊິນ, ມັນກໍຊິນກັບສິ່ງເຫຼົ່ານັ້ນເຫຼົ່ານັ້ນ ກໍວ່າໄປ. ກໍສັ່ງສົມເຂົ້າມາເປັນອຸປະນິໄສທີ່ຝັງເອົາໄວ້ໃນຈິດຕົວນີ້ເອງ. ຖ້າເຮົາລະລຶກຍ້ອນຫຼັງໄປແລ້ວ ບຸກຄົນຜູ້ອື່ນກໍເປັນຄືເຮົາເດ້. ທຸກໆຄົນທີ່ວຽນວ່າຍຕາຍເກີດຢູ່ດຽວນີ້ ເປັນຄືກັນເບິດນັ້ນແຫຼະ. ຖ້າບໍ່ເປັນຄືກັນ ມັນບໍ່ເກີດມາດອກ. ເວັ້ນໄວ້ແຕ່ຜູ້ບໍ່ເກີດເດ້ບັດນີ້. ອັນນັ້ນເຂົາເຈົ້າຊິບໍ່ເກີດແລ້ວ ເພາະວ່າເຂົາເຈົ້າເຫັນທຳ ຮູ້ສັດຈະທຳແລ້ວ ຮູ້ແຈ້ງສັດຈະທຳ ສັດຈະຍານແລ້ວ. ສັດຈະຍານສີ່ນັ້ນແຫຼະ ທຸກ ສະມຸໄທ ນິໂຣດ ມັກນັ້ນແຫຼະ ສັດຈະຍານ ຮູ້ແຈ້ງໃນຕົວນັ້ນແລ້ວ. ທີນີ້ ຖ້າບໍ່ມີທຳມະຄຳສອນຂອງພະພຸດທະເຈົ້າເອົາອອກມາສະແດງ ເຮົາກໍຊິວຽນວ່າຍໃນການກະທຳຈັ່ງຊັ້ນລະ. ຂ້າກັນໄປ ຂ້າກັນມາ ກິນກັນໄປ ກິນກັນມາ. ບໍ່ໄດ້ວ່າຕັ້ງແຕ່ກິນຜູ້ອື່ນ ສັດອື່ນທີ່ບໍ່ເປັນຍາດເດ້ ກິນຍາດເຈົ້າຂອງເອງ. ຄືໄດ້ເກີດເປັນສັດ ວຽນວ່າຍໝູນໄປໝູນມາ ຊົດໃຊ້ຊຶ່ງກັນແລະກັນນັ້ນແຫຼະ. ບາງທີພໍ່ແມ່ມາເກີດເປັນໄກ່ ເປັນປາ ເຮົາກໍຂ້າໄກ່ຂ້າປານັ້ນກິນກໍມີ. ກໍເພາະຄວາມບໍ່ຮູ້ຄືກັນ ກໍເລີຍເກີດເປັນກົບເປັນຂຽດ ເກີດເປັນຂີ້ຫຼີດຂີ້ໂປ່ມເຂົ້າໄປ. ຫຼາຍໆຢ່າງໝູນວຽນກັນຢູ່ພໍສ່ຳນີ້. ນີ້ແຫຼະຄືວັດຕະສັງຂານ ແລະ ວັດຕະສົງສານ ມັນກໍໝູນວຽນກັນຢູ່ຈັ່ງຊີ້ ຕາມການກະທຳຂອງເຈົ້າຂອງເອງທີ່ສະສົມໄວ້ໃນຈິດ. ທຳມະພະພຸດທະເຈົ້າເທົ່ານັ້ນ ທີ່ເປັນທາງອອກດຽວທີ່ຊິເຮັດໃຫ້ເຮົາພົ້ນຈາກຫ່ວງແຫ່ງກຳອັນນີ້ໄດ້ ຄືການກະທຳຂອງເຈົ້າຂອງເອງໂດຍຈິດເຈດຕະນາ. ມັນສະສົມໄວ້ໃນຈິດເບິດນັ້ນລະ ອີ່ຫຍັງກໍດີ ແມ່ນເບິດ ທີ່ປະສົບການຊີວິດຂອງແຕ່ລະຄົນເປັນມານີ້ ຖ້າຕາບໃດທີ່ເຮົາບໍ່ອາດຕັດກະແສແຫ່ງກຳໄດ້ ຄືຄວາມເຂົ້າເຖິງກະແສແຫ່ງພະໂສດາບັນໄດ້ ທັງເບິດທີ່ເຮົາເຮັດໄວ້ ໄຫຼເຂົ້າມາຫາເຮົາຄືເກົ່າ. ແມ່ນເຮົາຊິປ້າຍຄວາມຜິດໃຫ້ບຸກຄົນຜູ້ໃດຜູ້ໜຶ່ງໜີຄວາມຜິດໄດ້ໃນກົດໝາຍ, ແຕ່ວ່າບໍ່ອາດສາມາດໜີກຳຂອງເຈົ້າຂອງໄດ້ ຄືການກະທຳຂອງເຈົ້າຂອງໄດ້. ຄວາມຢາກເອົາຊະນະ, ຄວາມຢາກມີຊື່ສຽງ, ສາມາດເອົາເງິນຈ້າງໃນກົດໝາຍໄດ້, ແຕ່ວ່າຈ້າງກົດແຫ່ງກຳບໍ່ໄດ້ເດ້. ເຮົາຈຶ່ງວ່າທຸກຄົນເປັນຄືກັນເບິດ, ປາດຖະໜາສຸກສະເໝີກັນເບິດ. ເມື່ອເຮົາມາເຫັນທຳ ຮູ້ທຳຈັ່ງຊີ້ແລ້ວ, ເອົາໃຈເຂົາມາໃສ່ໃຈເຮົາ ບາດນີ້ ແຕ່ເກົ່າກ່ອນເຮົາກໍເປັນຄວາມຮູ້ສຶກນີ້ແຫຼະ. ຄວາມຮູ້ສຶກນີ້ ຢາກໄດ້ ຢາກດີ ຢາກມີ ຢາກເປັນ, ທຳລາຍ ບຽດບຽນ, ລັກ, ຂ້າ, ກັ່ນແກ້ງ, ເສແສ້ງ, ໂຍນຄວາມຜິດ, ອິດສາ, ລິດສະຫຍາ, ທັງເບິດນັ້ນແຫຼະ ມີຄືກັນ. ເມື່ອເຮົາຫັນມາເຫັນທຳແລ້ວ ກໍຍັງຄວາມສະຫຼົດໃຈໃຫ້ກັບຕົວເອງ. ເມື່ອຍັງຄວາມສະຫຼົດໃຈໃຫ້ກັບຕົວເອງ ໃນຕັນຫາ ແລະ ອຸປາທານຕົວເອງ ທີ່ເຮົາວິ່ງຢູ່ພໍສ່ຳນີ້ ແລ້ວເຮົາກໍ ເມື່ອເຫັນຕັນຫາເຈົ້າຂອງ, ຢຸດຕັນຫາໃນໂຕຂອງເອງໄດ້ແລ້ວ, ຢຸດອຸປາທານຂອງເຈົ້າຂອງໄດ້ແລ້ວ, ກໍເລີຍເກີດກາຍເປັນສົງສານຜູ້ອື່ນເດ້ບັດນີ້. ສົງສານຜູ້ອື່ນ ເພາະເຮົາກໍເຄີຍເປັນຈັ່ງຊັ້ນ. ສະນັ້ນ ໃນຄວາມຮັກ ໃນຄວາມເມດຕາຂອງເຮົາ ເປັນຊື່ຂອງເຮົາເອງນັ້ນນະ ກໍເລີຍຢາກໃຫ້ຜູ້ອື່ນໄດ້ຮູ້ ໄດ້ເຫັນ ໄດ້ເຫັນເຈົ້າຂອງນັ້ນແຫຼະ ໄດ້ເຫັນເຈົ້າຂອງໝັ້ງ ເຫັນໃນຄວາມເຫັນແກ່ຕົວຂອງເຈົ້າຂອງເອງ. ແຕ່ລະຄົນ ແຕ່ລະຄົນກໍເຫັນແກ່ຕົວຂອງໃຜຂອງມັນຄືກັນ. ແຕ່ວ່າເມື່ອເຮົາໝົດຄວາມເຫັນແກ່ຕົວແລ້ວ ກໍເລີຍຢາກໃຫ້ຜູ້ອື່ນໄດ້ເຫັນສິ່ງທີ່ທຸກໆຄົນເປັນທຸກຢູ່ເພາະວ່າຫຍັງ ກໍເລີຍນຳສິ່ງນີ້ອອກມາສະແດງ. ຢາກໃຫ້ເຫັນເຈົ້າຂອງເອງນັ້ນແຫຼະ ທີ່ເຈົ້າຂອງກຳລັງເປັນທຸກຢູ່ ດີ້ນລົນຢູ່ ຂົນຂວາຍຢູ່ ສະແຫວງຫາຢູ່ ກຳລັງໂກງເອົາຢູ່ ບຽດບຽນເອົາຢູ່ ໃສ່ຮ້າຍປ້າຍສີເອົາຢູ່ ລັກເອົາຢູ່ ຂ້າເອົາຢູ່ ໂຍນຄວາມຜິດໃຫ້ຜູ້ອື່ນຢູ່. ທັງເບິດເຫຼົ່ານີ້ ຢ່າຄິດວ່າຊິລອດເດ້ ໄດ້ກັບຄືນໄປຊົດໃຊ້ມັນຄືເກົ່າ ໃນຮູບແບບຂອງຫຼາຍໆຢ່າງ ຮູບແບບຂອງເກີດເປັນສັດເດຍລະສານ ອາດຈະທຸກຊະນິດ ແມ່ນຊະນິດເລັກໆນ້ອຍໆທີ່ເຮົາມອງບໍ່ເຫັນ ແບັກທີເຣຍ ພວກນີ້ ຂອງເໝັນຂອງເນົ່າຢູ່ໃນປາກຢູ່ໃນຫູເຮົານີ້ແຫຼະ ເປັນໄປໄດ້ທັງນັ້ນ. ເປັນຕະໄຄຮ້ນ້ຳ ເປັນສັດແດງໆອ່ອນໆຕາມຕະໄຄຮ້ນ້ຳໝັ້ງ ເປັນໄສ້ເດືອນກິ້ງກື່ໝັ້ງ ເປັນມົດເປັນແມງເປັນປວກໝັ້ງ ເຍອະແຍະ ເປັນໄກ່ໝູໝາງົວຄວາຍ ເປັນໄປໝົດທຸກຢ່າງເດ້. ເປັນໄປຕາມອຳນາດຂອງກຳທີ່ເຈົ້າຂອງເຮັດໄວ້ນັ້ນແຫຼະ. ສະນັ້ນ ຫັນເຂົ້າມາເບິ່ງເຈົ້າຂອງເດີ ຜູ້ໃດເປັນແນວນັ້ນ ຢ່າຄິດວ່າຊິລອດ. ສະນັ້ນ ພະຍາຍາມບາດນີ້ ທີ່ຊິມາຝຶກຫັດປະຕິບັດທຳ. ບຸກຄົນຜູ້ໃດທີ່ສັບສົນ ມີບັນຫາຂອງຊີວິດ ໃຫ້ຫັນເຂົ້າມາຫາທຳມະຂອງພະພຸດທະເຈົ້າ. ພຸດທະສາສະໜາມີທາງແກ້ບັນຫາໄດ້ທຸກຢ່າງ. ຖ້າຊີວິດຍັງສັບສົນຢູ່ ຍັງບໍ່ທັນໄດ້ເຂົ້າໃຈອີ່ຫຍັງຫຼາຍໆຢ່າງ, ຫັນເຂົ້າມາຝຶກຫັດການຟັງທຳ, ການອ່ານ, ການສຶກສາໃນຕົວ ລະນ້ອມເຂົ້າຫາຕົວເອງ ລະຊິເຫັນ ເຫັນຄວາມທຸກຂອງເຈົ້າຂອງເອງ. ເມື່ອເຫັນຂອງເຈົ້າຂອງເອງ ກໍເຫັນຂອງຜູ້ອື່ນພ້ອມນະ. ແຫຼະ ຢູ່ທີ່ໂຕເຮົາເອງເບິດເດ້ບາດນີ້ ບໍ່ໄດ້ຢູ່ທີ່ບຸກຄົນຜູ້ອື່ນ. ຄຳວ່າກຳນີ້ບໍ່ແມ່ນຜູ້ໃດເຮັດໃຫ້ ບໍ່ແມ່ນເທບເທວະດາອິນພົມ ບໍ່ແມ່ນພະເຈົ້າເປັນຜູ້ສາບແຊ່ງໃຫ້ເປັນເດ້. ຕົວເອງເປັນຜູ້ເຮັດເອງທັງນັ້ນເລີຍ. ນັ້ນແຫຼະ ທຸກຄົນຕ້ອງຫັນເຂົ້າມາສັງເກດຄວາມຜິດເຈົ້າຂອງເອງທີ່ຜ່ານມານັ້ນແຫຼະ. ແມ່ນທັງເບິດ ຜູ້ອື່ນກໍຄືເຮົາ ເຮົາກໍຄືຜູ້ອື່ນມາກ່ອນ. ເມື່ອເຮົາເຫັນຄວາມເຮົາຮ້ອນຂອງຕົວເອງ ໃນຄວາມປາດຖະໜາສຸກແລ້ວ ເຮົາກໍຢາກໃຫ້ຜູ້ອື່ນເຫັນຕົວເອງຄືກັນ. ຕັນຫາດຽວກັນ ອຸປາທານດຽວກັນ ບໍ່ຕ່າງກັນເລີຍ. ສະນັ້ນ ເຮົາຈຶ່ງນຳທຳມະຂອງພະພຸດທະເຈົ້ານີ້ອອກມາສະແດງ ເພື່ອຊິລະງັບດັບຕັນຫາຂອງເຈົ້າຂອງເອງ ດ້ວຍວິທີການຝຶກເປັນໄປຕ່າງໆນານາ. ຄຳສອນນັ້ນຊິເປັນຄຳສອນອອກຈາກພະພຸດທະເຈົ້າ ຫຼືບໍ່ອອກຈາກພະພຸດທະເຈົ້າກໍຕາມ ຢ່າຫຼັກການຫຼາຍ. ເຫັນເໝືອນກັນ ຮູ້ເໝືອນກັນ ນະ. ແຕ່ບຸກຄົນຜູ້ໜຶ່ງໄປໄດ້ ບຸກຄົນຜູ້ໜຶ່ງໄປບໍ່ໄດ້ ເພາະວ່າຄາຫຼັກການ. ເໝືອນອາຫານ ຖ້າອາຫານຊະນິດນີ້ທີ່ຕົວເອງກໍຊອບຢູ່ ແຕ່ວ່າບໍ່ເປັນຂອງບຸກຄົນທີ່ເປັນຄູຂອງເຮົາ ກູບໍ່ກິນ ທັງໆທີ່ມັນກໍອີ່ມໄດ້ຄືກັນ. ອັນນີ້ກໍເໝືອນກັນ. ສະນັ້ນ ຈົ່ງອາໄສເຮືອ ເຮືອຄືທາດທັງສີ່ເຮົາລະ ດິນ ນ້ຳ ໄຟ ລົມ ປຽບສະເໝືອນດຸດດັ່ງເຮືອ. ອາໄສເຮືອຕົວນີ້ ວ່າຍຂ້າມແມ່ນ້ຳໄປ. ເມື່ອເຖິງຝັ່ງແລ້ວ ຢ່າຫຼຽວຫຼັງ. ຕ່າງກັນເດ້ ບາງຄົນກໍຮູ້ເຖິງຝັ່ງຢູ່ ແຕ່ວ່າຍັງຫຼຽວຫຼັງ ເພາະວ່າຍັງຫ່ວງຫຼັກການ ກໍເລີຍແບກເຮືອໄວ້ບົນຫົວນັ້ນແຫຼະ. ສະນັ້ນ ຄາຍຄວາມສົງໄສໃຫ້ແຕ່ລະຄົນ ໃຫ້ທຸກຄົນຄິດເອົາ ຄິດເອົາເອງເຖາະ. ຄຳສອນນັ້ນແມ່ນທີ່ວ່າຊິໃຊ້ຄຳວ່າອະລິຍະສັດຈະພະໂອດ ຫຼື ພຸດທະວະຈະນະ ຫຼື ພະສົງອົງນັ້ນກໍຊ່າງ ຖ້າສາມາດຂ້າມຫ້ວງນ້ຳແຫ່ງໂອຄະໄດ້ ຈົ່ງຂີ່ໄປ ຂ້າມໄປ ໂດຍໄມ່ຕ້ອງແບກເຮືອໄວ້ບົນຫົວອີກຕໍ່ໄປ. ໃຫ້ເອົາຈັ່ງຊັ້ນເດີ. ຢ່າຖາມຫາຫຼັກການ ຢ່າຖາມຫາຢ່າງອື່ນ ໃຫ້ເຫັນປະສົບການໃນຄວາມທຸກຂອງເຈົ້າຂອງ ໃຫ້ເຫັນປະສົບການເຈົ້າຂອງເອງ. ຢ່າງເຊັ່ນທີ່ອະທິບາຍໄປຕອນແລກຕົ້ນນັ້ນແຫຼະ ທຸກຄົນມີຄວາມຮູ້ສຶກນັ້ນ ທຸກຄົນເຄີຍເປັນຈັ່ງຊັ້ນ ເປັນເບິດທຸກຄົນນັ້ນແຫຼະ ບໍ່ແມ່ນວ່າຜູ້ໃດຜູ້ໜຶ່ງບໍ່ເປັນ. ແລ້ວເຮັດຈັ່ງໃດເຮົາຊິອອກຈາກວັດຕະຈັກວັດຕະຈິດອັນນີ້ໄດ້ ອອກຈາກກາມະໂອຄະອັນນີ້ໄດ້? ແລ້ວຈັ່ງວ່າໃຫ້ທຸກໆຄົນນັ້ນ ຫັນເຂົ້າມາຫາຕົວເອງ ຈະໄປທ່ຽວຊື່ນຊົມບາລະມີແຕ່ຜູ້ອື່ນຫຼາຍ. ເງິນລ້ານເຂົາກໍບໍ່ສູ້ເງິນບາດເຮົາ. ບາລະມີຂອງເຂົາເຈົ້າ ເຮົາຕ່າງຫາກໄປແຕ່ງຂຶ້ນ. ແລ້ວກໍຢ່າໄປຖາມຫາແຕ່ຄົນຕາຍຫຼາຍ ຢ່າໄປເຫັນຄຸນຄ່າແຕ່ຄົນຕາຍຫຼາຍ. ຍົກອ້າງ ຈັກບໍ່ລະ ຍົກອ້າງຄຳຜູ້ນັ້ນຄຳຜູ້ນີ້ ຢ່າໄປສົນ ຈົ່ງສົນໃຈນ້ອມເຂົ້າມາເບິ່ງຄວາມຮູ້ສຶກນຶກຄິດຂອງເຈົ້າຂອງເອງ ທີ່ກຳລັງທຸກຢູ່ນີ້ເອງ. ອະລິຍະສັດສີ່ເພິ່ນສອນໄວ້ ສະແດງໄວ້ຖືກຕ້ອງແລ້ວ ແມ່ນໃຜຊິເອົາມາກະຈາຍຂະຫຍາຍຄວາມໄດ້? ເມື່ອກະຈາຍຂະຫຍາຍຄວາມແລ້ວ ເປັນທີ່ເຖິງໃຈຂອງເຮົາ ເປັນທີ່ລັກກິເລດຕັນຫາຂອງເຮົາເອງໄດ້ ຈົ່ງທຳເຖາະນະ ຢ່າຫຼັກການ. ຖ້າຫຼັກການແລ້ວ ເຮົາຊິບໍ່ເປັນອິດສະຫຼະຈາກປະສົບການຈິງທີ່ເຮົາຜ່ານພົ້ນເອງ. ຈັ່ງວ່າບອກທຸກຄົນເລືອກເອົາ. ສະນັ້ນວິທີທີ່ເຮົານຳມາໃຫ້ປະຕິບັດກັນໃຫ້ມັນໄດ້ຢູ່ດຽວນີ້ ກໍຄືການຊົງຊານ ຊົງຊານ ຊົງອາລົມເປັນກຸສົນ ຫຼື ສັບພະປາປັດສະນັ້ນແຫຼະ ອະກະລັງກຸສະລະສູປະສຳປະທານັ້ນແຫຼະ. ພະຍາຍາມລະ ຫຼື ຄວາມຄິດ ລະຄວາມຄິດອັນທີ່ບໍ່ດີ ຄວາມຄິດທີ່ຄິດແລ້ວກໍເຮັດໃຫ້ເຈົ້າຂອງເລົາຮ້ອນ ເດືອດຮ້ອນຜູ້ອື່ນພ້ອມ ເດືອດຮ້ອນຕົນພ້ອມ. ຈຶ່ງໃຫ້ທຸກຄົນຊົງອາລົມເປັນກຸສົນ ຫຼື ຊົງຊານ ເພື່ອຈະໃຫ້ເຫັນ ແລະ ເພື່ອຈະໃຫ້ເຖິງທີ່ສຸດແຫ່ງຄວາມເປັນອຸເບກຂາ. ວ່າທຸກຄົນບອກທີດຽວປຶບ ຊິໄດ້ເລີຍນີ້ ບໍ່ໄດ້ ບໍ່ໄດ້ດອກ ປຶບທີດຽວເລີຍ ບໍ່ຮູ້ຈັກຊ້ຳ ແມ່ນຫຍັງບໍ່ຮູ້. ສະນັ້ນ ຈົ່ງພະຍາຍາມ ພຽນພະຍາຍາມ ມີຄວາມອົດ ມີຄວາມທົນ ມີຄວາມຝຶກ ຫັດດັດເຈົ້າຂອງໄປເອງ. ພວກເຮົາເນັ້ນ ເພາະວ່າທຸກຄົນປ່ອຍວາງທີດຽວບໍ່ໄດ້ ປ່ອຍວາງແບບເດັດຂາດບໍ່ໄດ້ ຈຶ່ງມີການເນັ້ນການຊົງຊານ ຫຼື ເປັນຜູ້ມີສະຕິຮູ້ຢູ່ ຢູ່ດ້ວຍອາການແຫ່ງປີຕິ ເປັນຜູ້ມີສະຕິ ເປັນຜູ້ມີສຳປະຊັນຍະ ຮູ້ຢູ່ ປະຄອງຢູ່ ຮັກສາຢູ່ ຊຶ່ງຄຳບໍລິກຳ ພຸດໂທ ແລະ ອາການປີຕິອັນເກີດທາງຮ່າງກາຍຂອງເຮົາເອງ ເປັນການປະຄອງຄວາມຄິດ ບໍ່ໃຫ້ມັນຄິດອອກໄປຊັງຜູ້ນັ້ນ ກຽດຜູ້ນີ້ ທີ່ເກົ່າກ່ອນທີ່ເຮົາເຄີຍເປັນມາ ກໍເພື່ອຕົນເອງ ເພື່ອຄວາມພົ້ນທຸກຂອງຕົນເອງ. ຖືວ່າທຸກຄົນຢູ່ໃນຄຳບໍລິກຳນັ້ນແຫຼະ ແລະ ບຸກຄົນ ຄົນທີ່ສາມາດຈັບຈຸດອຸນາໂລມໄດ້ແລ້ວ ຄຳວ່າຈຸດອຸນາໂລມນີ້ເປັນສັບທີ່ເຮົາໃຊ້ຂຶ້ນມາເປັນເລື່ອງສະເພາະ ເພື່ອໃຫ້ເກີດຄວາມເຂົ້າໃຈງ່າຍຊື່ໆດອກ. ແທ້ທີ່ຈິງກໍຄືລວມອາການປີຕິມາໄວ້ຕົງກາງລະຫວ່າງໜ້າຜາກນັ້ນແຫຼະ. ເພື່ອໃຫ້ມັນເກີດຂຶ້ນໝ່ອງນີ້ ມັນຈັ່ງເປັນການປະຄອງໄປໄດ້ງ່າຍ ໄດ້ດີ. ຄົນທີ່ຖາມວ່າ ມີອາການສຽວໆ ນິ່ມໆ ໜ່ວງໆ ຢູ່ໃນລະຫວ່າງກາງໜ້າຜາກ ຕະຫຼອດເຖິງວ່າຂຶ້ນບົນຫົວນັ້ນ ຖືກຕ້ອງໄໝ? ຖືກຕ້ອງແລ້ວ. ຖືກຕ້ອງແລ້ວ. ໃຫ້ປະຄອງໄວ້ຈັ່ງຊັ້ນ. ປະຄອງຄືການຮັກສາສຳປະຊັນຍະທາງຮ່າງກາຍ ເປັນຜູ້ມີຄວາມຮູ້ສຶກທາງຮ່າງກາຍວ່ານີ້ເປັນອາການນິ່ມໆ ໜ່ວງໆ ຢູ່ໃນລະຫວ່າງກາງໜ້າຜາກ ຫຼື ຂຶ້ນບົນຫົວ. ມັນຊິຄ່ອຍໆ ເຢັນຂຶ້ນໄປບົນຫົວ. ອາການນິ່ມໆ ໜ່ວງໆ ນັ້ນແຫຼະ ສຽວໆ ນັ້ນແຫຼະ ຂຶ້ນໄປບົນຫົວ. ຖ້າເຮົາປະຄອງຂອງເຮົາເອງໄປເລື້ອຍໆ ດຽວມັນຈະລົງໃນລະຫວ່າງສະໝອງເອງ. ອາການນີ້ຊິເຢັນລົງໄປໃນສະໝອງ ນິ່ມໜ່ວງລົງໄປໃນສະໝອງ. ຄຳວ່ານິ່ມໆ ໜ່ວງໆ ກໍຈັບອາການໃນລະຫວ່າງກາງໜ້າຜາກທີ່ມັນເກີດຂຶ້ນ ແລ້ວມັນຊິຄ່ອຍໄຫຼລື່ນຂຶ້ນໄປກາງຫົວເອງ ຄຸມເບິດສີສະນັ້ນແຫຼະ ຄຸມເບິດຫົວນັ້ນແຫຼະ. ຖ້າເຮົາປະຄອງໄປເລື້ອຍ ເລື້ອຍ ບໍ່ແມ່ນມື້ດຽວເທື່ອດຽວເດ້ ອັນວ່າເລື້ອຍໆ ນີ້ ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນເດ້ ມັນຈັ່ງຊິເປັນໄປ ມັນຈັ່ງຊິຮູ້ໄດ້. ມັນຈະຄ່ອຍລົງເຂົ້າໄປສູ່ສະໝອງຂອງເຈົ້າຂອງເອງ ຈະເກີດຄວາມເຢັນນິ່ມໜ່ວງຢູ່ຫັ້ນແຫຼະ. ບຸກຄົນທີ່ກະທຳເປັນແລ້ວ ໃຫ້ຖິ້ມຫຼັກການທັງໝົດ ໃຫ້ຈັບສະເພາະອາການປີຕິທີ່ເກີດຂຶ້ນໃນລະຫວ່າງກາງໜ້າຜາກ. ໃຫ້ຖິ້ມຫຼັກການເດ້ ບໍ່ແມ່ນມາທ່ຽວນັບ 10 7 5 3 1 ຢູ່ຫັ້ນ. ຖ້າເປັນແລ້ວມັນບໍ່ຍາກດອກ ເຫຼືອບຕາເບິ່ງປາຍຈົມູກຕົວເອງ ເຫຼືອບຕາລົງໄປປຶບ ສືບລົມຫາຍໃຈພ້ອມກັບຄຳບໍລິກຳພຸດໂທ ເປັນເລີຍ ແຄ່ນັ້ນແຫຼະ. ແລ້ວກໍພະຍາຍາມປະຄອງໄວ້ ການຝຶກທຳໃຫ້ເກີດຂຶ້ນນະງ່າຍໆ ແຕ່ວ່າສິ່ງທີ່ຍາກຄືການຮັກສາເດ້ ຮັກສາ ຫຼື ປະຄອງອາການຕົວນີ້ໄວ້ ຕົວນີ້ລະຕົວຍາກ ຍາກກວ່າການທຳໃຫ້ເກີດຂຶ້ນໄດ້. ຄືກັນລະ ເຮົາກັບສ້າງບ້ານ ເຮົາສ້າງບ້ານໄວ້ແລ້ວລຽບຮ້ອຍ ເສັດປຶບ ຕົວຍາກຄືການຮັກສາໃຫ້ມັນຄົງທີ່ ບໍ່ໃຫ້ມັນເກົ່າ ບໍ່ໃຫ້ຝຸ່ນເກາະ ຕົວນັ້ນແຫຼະຄືຕົວຍາກຄືກັນ. ອັນນີ້ກໍຄືກັນ ການສ້າງຈຸດອຸນາໂລມຂຶ້ນໄດ້ແລ້ວນີ້ ຕົວຍາກກໍຄືຕົວຮັກສາ ຕົວປະຄອງນະ ໃຫ້ຮັກສາໄວ້ ໃຫ້ປະຄອງໄວ້ ໃຫ້ຮູ້ສຶກໂຕຢູ່ຈັ່ງຊັ້ນ ມີຄວາມຮູ້ສຶກຕົວວ່ານີ້ ອາການນິ່ມໆ ໜ່ວງໆ ຢູ່ລະຫວ່າງກາງໜ້າຜາກຍັງມີຢູ່. ຄຳບໍລິກຳກໍມີຄວບຄູ່ກັນໄປ. ເປັນຫຍັງຈັ່ງໃຫ້ມີຄຳບໍລິກຳ? ປ້ອງກັນການຄິດ ການຄິດອອກ. ຄົນເຮົາທຳມະດາແລ້ວ ຕາເຫັນປັບ ຄິດເລື່ອງນັ້ນເລື່ອງນີ້ໂລດ, ໄດ້ຍິນສຽງນັ້ນສຽງນີ້ ຄິດນຳສຽງນັ້ນແຫຼະ ຄິດນຳທີ່ເຫັນນັ້ນແຫຼະ. ຄືວ່າເຂົາຄຸຍກັນອັນນັ້ນອັນນີ້ຈັ່ງຊີ້ ເຂົາເວົ້າກັນເລື່ອງໃດວະ? ຢາກຮູ້ນຳເຂົາໂລດ ຢາກແລ່ນໄປສອດນຳເຂົາໂລດນະ. ເຫັນເລື່ອງນັ້ນເລື່ອງນີ້ ບໍ່ຍິນສຽງ ແຕ່ວ່າເຫັນຢູ່ໄກໆ ຄືເປັນຄືເຂົາມຸງອັນໃດອັນໜຶ່ງ ແມ່ນຫຍັງຄືສູ ແມ່ນຫຍັງຄືສູໂລດ. ກໍຢາກໄທມຸງນຳເຂົານັ້ນແຫຼະ ໄປລະ ນັ້ນແຫຼະ. ສະນັ້ນ ຖ້າເຮົາຢາກເຖິງຄວາມສະຫງົບ ຈັ່ງຢ່າສົນໃຈຢ່າງອື່ນ ຈຶ່ງມີຄຳບໍລິກຳແທນຄຳຄິດ. ຄິດພຸດໂທໄວ້ ພຸດໂທ ພຸດໂທໄປເລື້ອຍໆ ແລ້ວແມ່ນມັນຊິສົງໄສຢູ່ ແຕ່ວ່າມັນບໍ່ຄິດປຸງແຕ່ງຕໍ່ ມັນກໍບໍ່ໄປດອກ. ບໍ່ປຸງແຕ່ງຕໍ່ວ່າແມ່ນຫຍັງ ວ່າແມ່ນຫຍັງ ເພາະວ່າຫຍັງ? ມັນຢ້ານອາການປີຕິຫາຍອອກຈາກລະຫວ່າງໜ້າຜາກ ຫຼື ບົນຫົວ ມັນຢ້ານຕົວນີ້ຫາຍ ມັນກໍເລີຍປະຄອງໄວ້. ອັນນີ້ສຳລັບຜູ້ຕ້ອງການຮູ້ທຳ ເຫັນທຳ ຝຶກທຳ ຕ້ອງການຮັກສາຈິດຕົວເອງ ຮັກສາໃຈຕົວເອງໃຫ້ມັນຢູ່ໃນຄຳບໍລິກຳນັ້ນແຫຼະ. ອີກຢ່າງໜຶ່ງ ໃຜລະ ລືມຄຳຖາມລະ ຄຳຖາມອັນໜຶ່ງມັນຫຍັງບຸ ລືມລະ ມັນຫຼາຍຖາມໂພດ. ຄຳຖາມທີ່ວ່າ ທີ່ທຳມາທັງໝົດນັ້ນຖືກໄໝ? ຖືກ ຖືກແລ້ວ. ໄອ້ທີ່ວ່າອາການນິ່ມໆ ໜ່ວງໆ ລະຫວ່າງກາງໜ້າຜາກ ມັນຊິສຽວจี๊ດໃນລະຫວ່າງສັນຈົມູກຕົວເອງຂຶ້ນໄປ ແລ້ວກະໄປກາງໜ້າຜາກນະ ໃຫ້ປະຄອງເອົາໄວ້ ປະຄອງຄວາມຮູ້ສຶກຕົວນີ້ໄວ້ ໃຫ້ມີຄວາມຮູ້ສຶກຢູ່ລະຫວ່າງກາງໜ້າຜາກເລື້ອຍ ແລ້ວທຸກຢ່າງຈະເປັນໄປເອງດອກ. ໃຫ້ສຳຄັນຄືເຮົາປະຄອງໄປເລື້ອຍໆ ແຕ່ລະມື້ ແຕ່ລະມື້ເດ້. ບໍ່ແມ່ນເຮັດທີດຽວແລ້ວຊິໄດ້ເບິດຄືເພິ່ນວ່າເດ້ ບໍ່ແມ່ນແບບນັ້ນ. ປະຄອງໄປເລື້ອຍ ແລ້ວມັນຈະຄ່ອຍພັດທະນາຂຶ້ນໄປຂອງມັນເອງ ເພາະສິ່ງເຫຼົ່ານີ້ບັງຄັບບໍ່ໄດ້. ເລີ່ມຕົ້ນບັງຄັບໄດ້ກໍແຄ່ຫຼັກການທີ່ເຮັດສາກ່ອນ. ເມື່ອຮູ້ມັນເກີດຂຶ້ນແລ້ວ ໝາຍເຖິງອາການປີຕິເກີດໃນລະຫວ່າງກາງໜ້າຜາກນັ້ນນະ ອຸນາໂລມລະ ອຸນາໂລມກໍແປວ່າໜ້າຜາກນັ້ນລະ ລະຫວ່າງກາງຄິ້ວນັ້ນແຫຼະ ອຸນາໂລມກໍດີ ຄືອາການປີຕິນັ້ນເກີດຂຶ້ນແລ້ວ ປະຄອງໄປເລື້ອຍໆ ແລ້ວມັນຊິແລ່ນຂຶ້ນບົນຫົວເອງ ເຢັນໄປບົນຫົວເອງ. ອັນນີ້ເປັນສິ່ງທີ່ເຮົາຕ້ອງປະຄອງເດ້ ບໍ່ແມ່ນຕ້ອງບັງຄັບໃຫ້ມັນເປັນເດ້. ບັງຄັບໃຫ້ເປັນບໍ່ໄດ້ ມີແຕ່ມັນຊິອອກຊ້ຳ ເພາະວ່າຄວາມຢາກຄືຕັນຫາເຂົ້າມາພາແລ້ວນັ້ນແຫຼະ. ຄວາມຢາກຂອງເຈົ້າຂອງເອງເປັນອຸປະສັກເຈົ້າຂອງເອງເດ້. ພວກນີ້ ໂລໂພທຳມານັງປະລິປຸນໂທ ນີ້ ຄວາມຢາກແມ້ນຈະເປັນຄວາມດີນະ ກໍຍັງເປັນຕັນຫາແບບໂລກມາຕັດ ມາເປັນອຸປະສັກຂອງເຈົ້າຂອງເອງ. ປະຄອງໄປເລື້ອຍໆ ມັນຊິຄ່ອຍຂຶ້ນໄປ ຂຶ້ນໄປບົນກາງຫົວ. ເມື່ອບົນກາງຫົວແລ້ວ ມັນກໍຊິພັດທະນາລົງສູ່ລະຫວ່າງກາງສະໝອງ. ເມື່ອລົງສູ່ລະຫວ່າງກາງສະໝອງ ບາງຄົນກໍຊິເຫັນຄ້າຍໆຄືຫຼອດໄຟ ຫຼອດໄຟສີຂາວນວນ ຢູ່ໃນກາງສະໝອງເຮົາເອງນັ້ນແຫຼະ. ບາງຄົນກໍອາດຈະເຫັນຫົວກະໂຫຼກ ແຕ່ວ່າເປັນຫົວກະໂຫຼກດ້ານໃນເດ້. ແລ້ວມັນຊິຄ່ອຍລຸ່ມລຶກລົງໄປເລື້ອຍໃນລະຫວ່າງກາງອົກນະ ແລ້ວມັນຊິຄ່ອຍລຸ່ມລຶກລົງໄປເລື້ອຍ ຢູ່ໃນລະຫວ່າງສະດືນັ້ນແຫຼະ. ຢ່າເພິ່ງຈິນຕະນາການໄປເດີ້ ບອກໄວ້ຊື່ໆເດ້ ຢ່າໄປຈິນຕະນາການໄປເດ້. ອັນນັ້ນເປັນອຸປາທານເດ້ ອຸປາທານຈາກການໄດ້ຍິນໄດ້ຟັງເດ້. ໃຫ້ມັນເປັນໄປເອົາເອງ. ເຮັດຈັ່ງໃດຈັ່ງຊິເປັນ? ປະຄອງໄປເລື້ອຍໆ. ບັງຄັບໃຫ້ເປັນບໍ່ເປັນ ກໍຕ້ອງປະຄອງໄປເລື້ອຍໆຂອງມັນເອງນັ້ນແຫຼະ. ມັນຊິໄປຢຸດລະຫວ່າງສູນກາງ ກໍຄືເໜືອສະດືເຮົາເອງນັ້ນແຫຼະ. ເຮັດໄປ ມັນຊິໄປຂອງມັນເອງດອກ. ຜົນພອຍໄດ້ຈາກການຊົງອາລົມອັນເປັນກຸສົນ ຫຼື ຊົງຊານນີ້ນະ ໂລກໄພໄຂ້ເຈັບຕ່າງໆ ທີ່ມີໜັກກໍຈະເບົາລົງ ທີ່ເບົາກໍຫາຍ ທີ່ໄມ່ມີກໍຈະໄມ່ມີ. ເພາະວ່າຫຍັງ? ບຸນໄດ້ເກີດຂຶ້ນແລ້ວ ຄວາມສະຫງົບໄດ້ເກີດຂຶ້ນແລ້ວ. ບຸນເກີດເດ້ ຈິດສະຫງົບນັ້ນລະເອີ້ນວ່າບຸນ. ບຸນໄມ່ໃຊ່ພິທີໃນການຖວາຍຂອງ. ບຸນບໍ່ແມ່ນເປັນຈຳນວນມາກຂອງຂອງທີ່ຖວາຍອີກ ບໍ່ແມ່ນພິທີການບຸນນະ. ບຸນຄືຄວາມສະຫງົບເຢັນ ນັ້ນແຫຼະບຸນ ເປັນບຸນທີ່ງ່າຍທີ່ສຸດ. ທຳງານກັບທຳບຸນພ້ອມກັນໄດ້ ຖືວ່າມັນມີອານິສົງມາກນາ ມີອານິສົງມາກຫຼາຍຢ່າງ ແລະ ອານິສົງຄົນທີ່ບໍ່ເປັນໂລກ ຫຼື ຄົນທີ່ ສົມມຸດວ່າເວນກຳຊິໃຫ້ຜົນມື້ອື່ນມື້ຮື ອາທິດໜ້າ ເດືອນໜ້າ ປີໜ້າ ຊາດໜ້າກໍແລ້ວແຕ່ ສິ່ງທັງຫຼາຍເຫຼົ່ານັ້ນຊິຄ່ອຍບັ່ນທອນລົງເອງ ຊິຄ່ອຍຕັດລົງ ຕັດລົງ ສັ້ນລົງ ສັ້ນລົງເອງ. ແມ້ອຸບັດຕິເຫດຊິເກີດຮຸນແຮງກໍບໍ່ຮຸນແຮງ ແມ້ນເກີດນ້ອຍໆ ຊິບໍ່ຮຸນແຮງກໍຫາຍໄປເລີຍ ບໍ່ເກີດເລີຍ. ເພາະວ່າມັນກໍມີຢູ່ໃນຫັ້ນແຫຼະ ສິ່ງລຶກລັບ ໂດຍບຸນທີ່ມັນເກີດໂດຍຈິດຂອງເຮົາເອງ ທີ່ເກີດເປັນບຸນ ເປັນຄວາມສະຫງົບ ເປັນຄວາມເຢັນ ເຊື້ອໂລກໃນກາຍນະ ມັນເປັນຂອງມັນເອງດອກ ມັນບໍ່ມີວິນຍານມາຕິດຢູ່ນຳເຮົາດອກ ອັນໝາຍເຖິງວິນຍານເຈົ້າກຳນາຍເວນນັ້ນນະ ແຕ່ວ່າເປັນກຳຂອງເຮົາເອງ. ເມື່ອຈິດໃຈຂອງເຮົາສະຫງົບດີແລ້ວ ເຊື້ອໂລກໃນກາຍກໍຄ່ອຍທະຍອຍອອກນະ. ໄປທາງໃດກໍຕາມ ບຸກຄົນຜູ້ມີຄວາມສະຫງົບເຢັນ ບຸກຄົນຜູ້ມີບຸນເປັນເຄື່ອງປະກອບນະ ບໍ່ມີຈິດຄິດຮ້າຍກັບໃຜ ເພາະວ່າເຮົາຄິດພຸດໂທເດ້ຊັ້ນ ເລີຍເອີ້ນວ່າບໍ່ຄິດຮ້າຍກັບໃຜ. ໄປທາງໃດກໍຕາມ ເທວະດາອາລັກຂາຢູ່ຕະຫຼອດ. ໄປໂຄລາດ ເທວະດາຢູ່ໂຄລາດກໍອາລັກຂາ ໄປພູ ເທວະດາພູພານກໍຮັກສາ ໄປໃສກໍຊ່າງ ເຂົາກໍຮັກສາຢູ່ຫັ້ນ. ບໍ່ແມ່ນວ່າເຂົາມານັ່ງນຳເຮົາຂໍ້ໝໍຂໍ້ໝໍຢູ່ເດ້ ບໍ່ແມ່ນວ່າມາຕິດກັນໄປຈັ່ງຊັ້ນເດ້. ເພາະວ່າບຸກຄົນທີ່ໜຶ່ງ ຖ້າພາວະນາແລ້ວ ທານກໍຢູ່ໃນຫັ້ນ ສິນກໍຢູ່ໃນຫັ້ນ ສະມາທິກໍຢູ່ໃນຫັ້ນ ບຸນກໍເກີດໃນຫັ້ນ ໃນໃຈຂອງເຈົ້າຂອງເອງນັ້ນແຫຼະ. ທານຫຍັງ? ທານການໄມ່ຂ້າສັດຕັດຊີວິດ ທານການໄມ່ລັກຊັບ ທານສິນຫ້ານັ້ນແຫຼະນະ ຄົບເບິດແລ້ວ ທານເບິດແລ້ວ ຢູ່ໃນຫັ້ນເບິດແລ້ວ ບຸນກໍເລີຍເກີດຄວາມສະຫງົບເຢັນໃນຫັ້ນແລ້ວ. ນັ້ນແຫຼະ ຈັ່ງວ່າເຮົາເປັນຫຍັງຄືໃຫ້ນຶກພຸດໂທເອົາໄວ້ ປ້ອງກັນການຄິດໄປຫາຢ່າງອື່ນ ອັນເປັນການຢາກຂ້າຜູ້ນັ້ນ ຢາກຕີຜູ້ນີ້ ຢາກລັກຜູ້ນັ້ນ ຈຶ່ງຄິດພຸດໂທໄວ້ ແລະ ຈັບອາການປີຕິ ໃຊ້ຄວາມຮູ້ສຶກທາງກາຍປີຕິໄວ້. ນັ້ນແຫຼະເປັນອຳນາດຂອງສະມາທິ ທີ່ຮຽກວ່າປີຕິນີ້ຄືຜົນຂອງສະມາທິອັນເກີດຈາກຈິດລວມມາແລ້ວ ມັນຊິອອກ ມັນຊິລະບາຍອອກມາທາງຈິດຂອງເຮົາ ທາງໃຈຂອງເຮົາ ຄືມັນອີ່ມ ເລີຍໂຕນີ້ອອກມາ ຊິເອີ້ນວ່າສະມາບັດກໍໄດ້ ນີ້ເອີ້ນວ່າຜົນສະມາບັດ ຮັກສາໂລກໄດ້ ມັນຊິຮັກສາເອງດອກ ບໍ່ແມ່ນຢາເອົາມາກິນແບບນັ້ນ ມັນຊິເປັນຂອງມັນເອງດອກ. ຈັ່ງວ່າເນັ້ນແຕ່ລະຄົນ ຂໍໃຫ້ໄດ້ເບື້ອງຕົ້ນກ່ອນເຖາະ. ຖ້າໄດ້ເບື້ອງຕົ້ນແລ້ວ ເຮັດເບື້ອງຕົ້ນເປັນແລ້ວ ປະຄອງຮັກສາເບື້ອງຕົ້ນເປັນແລ້ວ ແລ້ວມັນຊິເຂົ້າສູ່ທ່າມກາງ ແລະ ທີ່ສຸດໄປເອງ. ແລະ ຈຸດໝາຍອັນສູງສຸດຂອງເຮົາຄືຕ້ອງການຄຳວ່າອຸເບກຂາ. ແມ່ນໂດຍສະມາທິ ກໍຄືອັບປະນາສະມາທິ ຄືຄຳວ່າອຸເບກຂານັ້ນເອງ. ຊານສີ່ ຖ້າເວົ້າເລື່ອງຊານ ຖ້າເວົ້າເລື່ອງຊານກໍວ່າເປັນຊານສີ່ ຖ້າເວົ້າເລື່ອງສະມາທິກໍມັນເປັນອຸເບກຂາ ຄືຈຸດສູງສຸດຂອງເຮົາ. ຫຼາຍໆຄົນທີ່ບໍ່ອາດສາມາດທີ່ຈະເຂົ້າເຖິງອັບປະນາສະມາທິໄດ້ ຂະນິກະສະມາທິນີ້ມັນກໍເກີດຂຶ້ນແລ້ວ. ເຮົາປະຄອງໂດຍຄວາມສະຫງົບຂອງເຮົາໂດຍເບື້ອງຕົ້ນ ມັນສະຫງົບຢູ່ແລ້ວລະ ທີແລກຫັ້ນນະ ເບື້ອງຕົ້ນແລ້ວ ຂະນິກະສະມາທິນີ້ເປັນ ຂະນະນັ້ນເຮົາໄດ້ເຖິງຄວາມສະຫງົບແລ້ວນະ ແຕ່ວ່າມັນບໍ່ທັນໄດ້ເຖິງທີ່ສຸດດອກ ມັນສະຫງົບແລ້ວ ມັນໄປຄາຄຳວ່າອຸປະຈາລະນີ້ນະ. ໃນລະຫວ່າງແຫ່ງຄວາມສະຫງົບເບື້ອງຕົ້ນນັ້ນນະ ຈະມີເຄື່ອງຂວາງ ຄຳວ່າເຄື່ອງຂວາງ ເຄື່ອງທົດສອບ ເຄື່ອງທົດລອງ ໄມ່ໃຫ້ເຖິງອັບປະນາສະມາທິໄດ້ ເພິ່ນຈຶ່ງເອີ້ນວ່າອຸປະຈາລະສະມາທິ. ອຸປະຄືສິ່ງທີ່ອຸບັດຂຶ້ນ ຈາລະນີ້ຄືທຳໃຫ້ເຮົາເກີດວິຕົກວິຈານນັ້ນເອງ ເກີດໃຫ້ເຮົາໄປວິໄຈວິຈານ ແມ່ນຫຍັງນໍ ຢາກຮູ້ຊື່ມັນ ແລະກໍເກີດຄວາມຕື່ນຄວາມຢ້ານ ເຍອະແຍະ. ນີ້ແຫຼະຂັ້ນຕອນສຳຄັນຫຼາຍໆຢ່າງທີ່ມັນບໍ່ອາດສາມາດເຖິງໄດ້ ເພາະວ່າເຮົາໄປມົວແຕ່ພະວົງຖາມຊື່ຂອງອາການປີຕິ ທີ່ມັນ ບາງຄົນໂຍກຊ້າຍໂຍກຂວາ ໂຍກໜ້າໂຍກຫຼັງ ແລ້ວແຕ່ໃຜຊິຖືກໃຜເດ້ ບໍ່ແມ່ນເປັນພ້ອມກັນທັງເບິດເດ້ ອາການປີຕິທັງເບິດທັງຫ້າທັງ 10 ນີ້ບໍ່ແມ່ນເດ້. ມັນຊິເກີດຂຶ້ນແຕ່ລະຄັ້ງນີ້ໄມ່ເໝືອນກັນດອກ. ເອ ຄືໂຍກໜ້າໂຍກຫຼັງນໍ ເອ ຄືໂຍກຊ້າຍໂຍກຂວານໍ ເອ ຄືເປັນໝຸນໆ ນໍ. ຖ້າຢາກຄາຍຄວາມສົງໄສ ມືນຕາເບິ່ງກໍໄດ້ ແຕ່ວ່າປະຄອງເອົາໄວ້ ຢ່າມືນຜຶບເດ້ ຢ່າມືນຕາຜຶບຂຶ້ນເດ້ ປະຄອງແລ້ວຄ່ອຍມືນຕາເບິ່ງນະ ມັນກໍຊິໂຍກໃຫ້ເຮົາເຫັນອີ່ຫຼີ ໂຍກຈິງ. ຄັນຮູ້ແລ້ວກໍ ອໍ ກໍເຊົາ ບໍ່ຕ້ອງໄປສົນໃຈມັນ ແຄ່ຮູ້ ບາດນີ້ແຄ່ຮູ້ວ່າໂຍກ ແຄ່ຮູ້ວ່າໝູນ ແລ້ວເຮົາກໍຊິຮູ້ຈັກວິທີຢຸດຂອງມັນເອງດອກນາ. ເມື່ອເຮົາບໍ່ສົນໃຈແລ້ວ ປີຕິຢ່າງອື່ນຊິເກີດແທນ ອາດຈະເປັນຄວາມອີ່ມຂຶ້ນມາ ບາດນີ້ພະຜະລະນາປີຕິເກີດເດ້ ບາດນີ້ອີ່ມຂຶ້ນມາໃນອົກໃນໃຈ ເກີດຄວາມຄືຢາກໄຫ້ນີ້ແຫຼະ ຈຸກຢູ່ຮູຄໍນີ້ແຫຼະ ຢູ່ຈອກຫຼອກຄໍນີ້ແຫຼະ ກະມີ ນີ້ມັນຊິປ່ຽນໄປເລື້ອຍຂອງມັນ. ເຮົາກະຕ້ອງຮູ້ຕາມມັນ ຮູ້ທັນມັນຄືກັນວ່າ ອັນນີ້ແມ້ອາການປີຕິກໍຍັງບໍ່ທ່ຽງເດ້ຊັ້ນ ມັນຍັງເກີດຍັງດັບໄປເລື້ອຍຂອງມັນຢູ່ ນັ້ນແຫຼະ. ນີ້ຄືທາງຮ່າງກາຍ ບາງຄົນຂົນລຸກ ບາດນີ້ຂົນຫົວລຸກ ຂົນໂຕ ຂົນຄີງລຸກ ຂົນຕົວລຸກເບິດໂຕນັ້ນແຫຼະ ຫຍາບຂຶ້ນມາເລີຍ ເປັນຜົມຕັ້ງກາງຊາງຂຶ້ນມາເລີຍ. ອັນນີ້ກໍຊິຕື່ນຄືກັນ ອັນວ່າຕື່ນນີ້ແຫຼະ ມັນອອກຈາກຄຳວ່າສະຫງົບຫັ້ນນະ ອັນວ່າຕື່ນນີ້ແຫຼະ. ແລ້ວກໍໄປຫາຊື່ຂອງມັນວ່າ ເຈົ້າກຳນາຍເວນມາເອົາບຸນບໍ່ ຜີບໍ່ ອັນນັ້ນບໍ່ ອັນນີ້ບໍ່ ໃຫ້ຮູ້ສຶກເສີຍໆ ນະ. ນີ້ແກ້ ແນະວິທີແກ້ດ້ວຍການໃຫ້ຮູ້ສຶກຕົວເສີຍໆ ວ່າມັນເກີດສິ່ງນັ້ນສິ່ງນີ້ຂຶ້ນ. ຕໍ່ມາເວົ້າເຖິງບຸກຄົນນັ່ງກ່ອນເດີນີ້ເດີ ບໍ່ທັນໄດ້ເວົ້າເຖິງບຸກຄົນທີ່ຍ່າງໄປຍ່າງມາ ຫຼືຊົງຊານນັ້ນ ເວົ້າເຖິງຄົນນັ່ງກ່ອນເດີ ໃຫ້ພາກັນທຳຄວາມເຂົ້າໃຈໃນຕົວເອງໃຫ້ດີ. ພູດເຖິງຄົນນັ່ງ ເມື່ອມີອາການເຫຼົ່ານີ້ເກີດຂຶ້ນ ບາງຄົນກໍຊິເປັນໜ້າຫຍາໆ ຊາໆ ມຶນຕຶງ ຕຶງໆ ຄ້າຍໆກັບມີໄຮ ຫຼືມົດ ນ້ອຍໆດອກ ບໍ່ໃຫຍ່ດອກ ຊິໄຕ່ເຂົ້າດັງໝັ້ງ ເຂົ້າປາກໝັ້ງ ເຂົ້າຫູໝັ້ງ ໄປຕາມໜ້າຕາມຕາ ຕາມໜ້າຜາກ ຕາມກະງ່ອນໝັ້ງ ມີເບິດ. ອັນນີ້ກໍຄືກັນ ເປັນອຸປະຈາລະທີ່ອຸບັດຂຶ້ນ ເພື່ອໃຫ້ເຮົານັ້ນອອກຈາກຄວາມຕັ້ງໝັ້ນໃນຄວາມສະຫງົບຂອງເຮົາເອງ. ອອກແບບໃດ? ອອກແບບຄິດ ຄິດແລ້ວກໍຢາກມືນຕາເບິ່ງ ແລ້ວກໍຢາກເອົາມືລູບອອກ ເກົາ ລັກສະນະນີ້ ເນຍ ຈັ່ງວ່າບອກໃຫ້ລະອຽດລະອຽດແດ່. ຕໍ່ມາອາດຈະມີຄ້າຍໆກັບມືເຢັນໆ ເປັນມືຈັບ ເປັນມືແຊ່ນ້ຳແຂງ ແລ້ວແຕ່ມັນຊິຈັບໃສ ແຕ່ວ່ານັ້ນຄືອາການປີຕິ ເປັນອາການຈິດທີ່ເຮົາສ້າງຂຶ້ນມາເອງດອກ ອັນພວກນັ້ນ. ຢ່າເພິ່ງສົງໄສຢ່າງອື່ນ ໃຫ້ຄາຍອາການນີ້ສາກ່ອນ. ຄ້າຍໆກັບມື ບໍ່ແມ່ນມືຜີດອກ ບໍ່ແມ່ນມືອີ່ຫຍັງອີ່ຫຼີດອກ ຄ້າຍໆກັບມືເຢັນໆນີ້ ປຽບທຽບ ຈັບໄຫຼ່ຊ້າຍໝັ້ງ ຈັບໄຫຼ່ຂວາໝັ້ງ ຈັບຫຼັງໝັ້ງ ເປະລົງກາງຫຼັງເຮົາໝັ້ງ ໄຫຼ່ນັ້ນນີ້ ຂາໝັ້ງ ເອວໝັ້ງ ທຸກຢ່າງນັ້ນແຫຼະ. ອັນນີ້ກໍຄືກັນ ລ້ວນແລ້ວແຕ່ເປັນເຄື່ອງກໍ່ກວນຄວາມສະຫງົບຂອງເຮົາເອງເບິດ ເຮັດໃຫ້ເຮົາຢ້ານ ເຮັດໃຫ້ເຮົາຄິດ ເຮັດໃຫ້ເຮົາອອກຈາກຄວາມສະຫງົບ ເຮັດໃຫ້ເຮົາອອກຈາກຄວາມຕັ້ງໝັ້ນເດີ. ເຫຼົ່ານີ້ ນີ້ຄືອຸປະຈາລະ ມັນຊິມີເຄື່ອງອຸບັດຂຶ້ນມາຂວາງບໍ່ໃຫ້ເຮົາເຖິງອັບປະນານັ້ນເອງ. ເອົາ ບາດນີ້ເວົ້າໄປເລື້ອຍ ເມື່ອບາງຄົນກໍຊິເຈີ ເວົ້າເລື່ອງເຈົ້າຂອງເຈີມາເບິດນັ້ນແຫຼະປະ ບໍ່ວ່າບາງຄົນລະ ເວົ້າເປີດໆໂລດວ່າພໍ້ມາເບິດແລ້ວ ແນວອັນທີ່ເວົ້າອອກມານີ້ ບໍ່ຊັ້ນມັນບໍ່ຮູ້ອາການໄດ້ຂະໜາດນີ້ດອກ ເພາະວ່າເຮົາບໍ່ເຫັນຜູ້ອື່ນ ເຮົາບໍ່ໄປໃນຄວາມຮູ້ສຶກຜູ້ອື່ນໄດ້. ຖ້າພໍ້ມາເບິດແລ້ວ ໃນບັກ 50 ຢ່າງນີ້ ບາງທີເກີດເປັນແສງສະຫວ່າງ. ຄຳວ່າແສງສະຫວ່າງນີ້ ຊິເປັນຄືຫຼອດໄຟ ບໍ່ໄດ້ເປັນຄືໄຟສາຍ ບໍ່ໄດ້ເປັນຄືໄຟສະປອດໄລ້ ແຕ່ວ່າເປັນຫຼອດໄຟ ເປັນຄືຫຼອດໄຟ ຄືມັນແຈ້ງທົ່ວໄປເລີຍ ເບິດເລີຍ ລອຍໄປລອຍມາໝັ້ງ ສີ ສາລະພັດສີ ແລ້ວແຕ່ມັນຊິເປັນເດີ. ອັນນີ້ກໍເປັນໜຶ່ງໃນເຄື່ອງເປັນອຸປະຈາລະທີ່ມັນອຸບັດຂຶ້ນມາຂວາງ ບໍ່ໃຫ້ເຮົາສະຫງົບ ບໍ່ເຖິງຄວາມສະຫງົບນັ້ນເອງ. ຕໍ່ມາເຫັນພາບຜີ ພາບເປດ ພາບເທວະດາ ພາບອິນ ພາບພົມ ທັງເຫັນ ທັງໄດ້ຍິນ ທັງຮູ້ເລື່ອງລາວ ໄດ້ຍິນສຽງຄົນເວົ້າກັນ ໄດ້ຍິນແຕ່ສຽງກໍມີ ບໍ່ເຫັນໂຕຄົນກໍມີ ຜູ້ດຽວກໍມີ ສອງຄົນກໍມີ ເປັນກຸ່ມກໍມີ ສຽງການລົບລາຂ້າຟັນຕີຂ້າ ໝ່ອງຫັ້ນນີ້ ເສິກແບບໂບລານ ໂບລານຫັ້ນ ຟັນດາບກັນປຸ້ງປັ້ງປຸ້ງປັ້ງ ມີສຽງງົວ ສຽງຄວາຍ ສຽງໝາກກະໂລງກະເລງ ສຽງໝາຫອນ ສຽງຜີກ້ອງກ້ອຍ ສຽງອ້ອຍ ອ້ອຍ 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 ຫັ້ນນະກໍມີ. ເວົ້າໃຫ້ມັນເບິດຊະ ເພາະວ່າຖາມມາຕະຫຼອດນະ ຈັ່ງຊີ້ນະ. ຄືທັງເບິດນັ້ນ ມັນເປັນເຄື່ອງຂວາງບໍ່ໃຫ້ເຮົາເຖິງຄວາມສະຫງົບອັນສູງສຸດ ຄືອັບປະນາສະມາທິ. ເປັນຮອດຄົນມານັ່ງຢູ່ໃກ້ໆ ຫຼືເປັນຄືຜີນີ້ແຫຼະ ມານັ່ງເອົາໜ້າຈຸເຮົາຊະດ້ວຍຊ້ຳໄປ ເຮັດຕາໂບໆກໍອອກມາກໍມີ ເປັນຜີດາດາອໍຫໍກໍມີ ຜີໂຄງກະດູກ ຫຼາຍໆຢ່າງ. ຈັ່ງວ່າຢາກເວົ້າ ເວົ້າຢ້ຳແລ້ວຢ້ຳອີກ ເພາະວ່າເປັນສິ່ງທີ່ສຳຄັນທີ່ເຮົາຈະຕ້ອງໄດ້ພົບພໍ້ຢູ່ແລ້ວ. ສຳຄັນເດ້ພວກນີ້ ມັນບໍ່ເຖິງຄວາມສະຫງົບຈັກເທື່ອ ເພາະວ່າມາຄາສົງໄສ ແລ້ວກໍຄາຢ້ານ. ແມ້ກະທັ່ງວ່າເຫັນພະພຸດທະເຈົ້າມາສະແດງທຳໃຫ້ຟັງນັ້ນນະ ທັງໝົດນີ້ຢ່າສົ່ງຈິດອອກນອກ ໃຫ້ຢູ່ໃນລົມຢ່າງດຽວ. ຄຳວ່າສົ່ງຈິດອອກນອກກໍຄື ຢ່າໄປຄິດນຳມັນ ຢ່າໄປຄິດນຳສິ່ງທີ່ເຫັນ ຢ່າໄປງຽງຫູຟັງນຳເຂົາເຖາະ ເຂົາເວົ້າກັນຫຍັງກໍດີ ສຽງຫຍັງກໍຕາມ ລົມຫຍັງກໍຕາມ ຟ້າດັງ ຟ້າຜ່າ ຟ້າຮ້ອງ ຝົນຕົກກໍຕາມ ຢູ່ໃນຫັ້ນແຫຼະ. ນີ້ໝາຍເຖິງເອົາຜູ້ນັ່ງກ່ອນ ຜູ້ນັ່ງກ່ອນ ຊົງໄປເລື້ອຍ ຊົງຊານໄປເລື້ອຍ. ທີ່ວ່າຊົງຊານກໍຄືເພັ່ງລົມນັ້ນແຫຼະ ແຕ່ວ່າເພັ່ງເລື່ອງຊານກໍເລີຍ ແຕ່ວ່າສະມາທິກໍຄອຍສັງເກດສິ່ງທີ່ມັນອຸບັດຂຶ້ນ ແລ້ວກໍໂດຍບໍ່ຕ້ອງໄປສົນໃຈນັ້ນເອງ. ຖ້າເຮົາເຮັດໄປເລື້ອຍໆ ເມື່ອເຖິງຄວາມສະຫງົບ ເຮົາບໍ່ສົນໃຈອີ່ຫຍັງທັງເບິດທີ່ວ່າມານີ້ ຕາ ຫູ ຈະມູກ ລີ້ນ ກາຍ ສຳຜັດ ຮູ້ນີ້ ສຳຜັດໂດຍທາງກາຍ ທາງຕາ ທາງຫູ ທາງຈະມູກ ທາງລີ້ນ ຫຍັງກໍແລ້ວແຕ່ນີ້ ບໍ່ສົນໃຈເລີຍ. ຄຳວ່າອັບປະນາສະມາທິ ຫຼື ອຸເບກຂາອັນສູງສຸດນັ້ນ ມັນຊິເຂົ້າໄປເອງຂອງມັນດອກ ມັນຊິລອຍໄປ ຊິເຜີໄປ ປຶບ ແບບໃດກໍຊ່າງເຖາະ. ເຖິງຂັ້ນວ່າບາດນີ້ ບາງທີມັນຊິເຫັນແຕ່ລົມເດ້ ສະວໍເຂົ້າ ສະວໍເຂົ້າ ຄຳບໍລິກຳກໍຫາຍເດ້ ບາດນີ້ ຄຳບໍລິກຳກໍຫາຍເດ້ ເຮົາຊິຕົກໃຈວ່າກູບໍ່ຫາຍໃຈ ບາດນີ້ ຄຳບໍລິກຳກໍຫາຍ ໃນສ່ຽວໜຶ່ງຊິວ່າກູຄືບໍ່ຫາຍໃຈ ວ່າຊິກັບຄືນມາຫາຍໃຈໃໝ່ ບໍລິກຳໃໝ່ກໍມີ. ບາງທີ ບາງຄົນ ບາງຄັ້ງກໍຊິເປັນລົມສັ້ນເຂົ້າສັ້ນເຂົ້າ ທີແລກເປັນຍາວໆ ຫາກບໍ່ແມ່ນຍາວຄັກດອກ ພໍແຕ່ເປັນແຕ່ລົມເຂົ້າລົມອອກ ທີ່ເຫັນຮູດັງສະວໍສະວໍຢູ່ເລື້ອຍໆ ເອົາໄປເອົາມາສັ້ນເຂົ້າສັ້ນເຂົ້າ ຫົດເຂົ້າຫົດເຂົ້າເດ້. ປຶດ ໄປເລີຍບາດນີ້. ນັ້ນເຂົ້າສູ່ອັບປະນາສະມາທິແລ້ວ ເປັນຜູ້ມີສະຕິ ຮູ້ຢູ່ໃນອາລົມອັນເປັນອຸເບກຂາ ຄືຄວາມວ່າງອັນຫາປະມານບໍ່ໄດ້. ອັນນີ້ຊິໃຊ້ສັບທຽບສະເພາະຕົວຂອງເອງເດ້. ບາລີເພິ່ນວ່າເປັນຜູ້ມີສະຕິຮູ້ຢູ່ໃນອຸເບກຂາ ເປັນອາລົມດຽວ ເພິ່ນວ່າ. ອັນນີ້ເຮົາບໍ່ຮູ້ຈັກແນວຊິທຽບ ເຮົາກໍເລີຍທຽບຕາມເຈົ້າຂອງເປັນຊະ ເປັນຄວາມວ່າງທີ່ຫາປະມານບໍ່ໄດ້ ເນີ້ຍ. ອັນນີ້ສຳລັບນັ່ງແລ້ວ. ບາດນີ້ສຳລັບບຸກຄົນຜູ້ຊົງฌານ ໂດຍທຳການທຳງານ ໂດຍກິນເຂົ້າ ໂດຍອີ່ຫຍັງກໍໄດ້ທີ່ມັນສາມາດເກີດຂຶ້ນໄດ້. ຄົນຊົງ ฌານ ຫຼື ຊົງອາການປີຕິ ຮັກສາອາການປີຕິອັນເກີດຂຶ້ນໃນໜ້າຜາກເຈົ້າຂອງໄດ້ ຫຼື ໃນຫົວໄດ້ ຫຼື ໃນກາງສະໝອງໄດ້ກໍຕາມ ຫຼື ໄຫຼເຂົ້າມາສູ່ໜ້າອົກ ແມ້ກະທັ່ງໄຫຼລົງທ້ອງໄດ້ກໍຕາມ. ອັນນີ້ ທັງໆທີ່ເຮົາທຳການທຳງານຢູ່ ພະພິກສຸເຮົາລ້າງບາດ ກວາດຕາດ ຫຼື ທຳຂໍ້ວັດກິດຈະວັດຫຍັງ ເດີນຈົງກົມກໍຕາມ ເດີນຈົງກົມຢູ່ກໍຕາມ ແລະ ຊິມີສິ່ງທີ່ປາກົດໃຫ້ເຮົາເຫັນນະ ຄືເວົ້າປະສົບການຄືໝູ່ພະສາມອົງນີ້ແຫຼະ ທີ່ເພິ່ນຂຶ້ນໄປປະຕິບັດນັ້ນນະ. ມັນຊິມີນີ້ ທີ່ວ່ານິມິດນີ້ ບໍ່ແມ່ນນິມິດໂດຍນັ່ງຫຼັບຕາເດ້ບາດນີ້ ໂດຍການທີ່ຍ່າງໄປນີ້ແຫຼະ ຍ່າງໄປ ຫຼື ມືນຕາຢູ່ນີ້ແຫຼະ ບາງທີກໍເປັນແສງສະຫວ່າງ ມັນຊິຢູ່ໃນລະຫວ່າງເຄິ່ງກົກໄມ້ ກົກໄມ້ໃຫຍ່ ກົກໄມ້ສູງເດ້ ເຄິ່ງກົກໄມ້ມັ້ງ ຄ້າຍໆຢູ່ປາຍໄມ້ມັ້ງ ບາງທີກໍຄືດວງຈັນ ເປັນດວງຈັນ ແຕ່ວ່າບໍ່ແມ່ນດວງຈັນຂຶ້ນສູງເທິງຟ້າ ເປັນດວງຈັນຢູ່ໃນລະຫວ່າງເຄິ່ງກົກໄມ້ ຫຼື ຢູ່ໃນລະຫວ່າງປາຍໄມ້ ເຮັດໃຫ້ເຮົາສົງໄສເດ້ ເຮັດໃຫ້ເຮົາອອກຈາກສະມາທິຕົວນັ້ນຊ້ຳ. ແມ່ນຫຍັງວະນະ ໄປຄິດ ທີແລກກໍງົງໆຊະກ່ອນ. ຖ້າວ່າອີເກີ້ງເດ້ ນັ້ນມັນຫຼອກໃຫ້ຄິດແລ້ວເດ້. ຖ້າວ່າອັນອີເກີ້ງດວງຈັນອັນນີ້ ມັນຄືຢູ່ຕ່ຳໆຫວາ ມັນບໍ່ແມ່ນນາເດ້ ບາດນີ້ ນັ້ນແຫຼະຄືຖືກຫຼອກແລ້ວ ຖືກດຶງອອກແລ້ວ ກໍເຈົ້າຂອງລະດຶງເຈົ້າຂອງອອກ ບໍ່ແມ່ນໃຜລະ. ຖືກດຶງອອກສະມາທິແລ້ວ ບາງທີກໍເປັນແສງ ແສງນີ້ເຫັນຮຸ່ງໄດ້ອີ່ຫຼີ ແສງນີ້ ເຫັນທາງໄດ້ເລີຍ. ບາງທີມັນກໍວາບໄປກໍມີ ບາງທີມັນກໍແຊ່ຢູ່ໃຫ້ເຮົາເຫັນທາງໄດ້ກໍມີ. ບາງທີກໍເປັນພວກກັນເອງຫັ້ນແຫຼະ ພວກດຽວກັນເອງຫັ້ນແຫຼະ ຄືພະສາມອົງນີ້ໄປ. ດຽວມັນກໍ ຫຼວງພີ່ອົງນີ້ຢູ່ໃນໂກດ ແລ້ວຫຼວງພີ່ອົງນີ້ກໍວ່າ ໄປໆ ອາຈານໃຫ້ເຮົາໄປລວມກັນຢູ່ໃນຖ້ຳແປດຫ້າ ເພິ່ນວ່າເດ້. ນັ້ນແຫຼະ ທາງໜຶ່ງກໍຄິດໄດ້ວ່າ ເອົ້າ ລວມຈັ່ງໃດ ເພິ່ນບໍ່ໄດ້ໃຫ້ໄປຢູ່ນຳກັນ ເພິ່ນໃຫ້ຢູ່ໃຜຢູ່ມັນເດ້. ນັ້ນ ນີ້ກໍຖືກຫຼອກອອກແລ້ວຄືກັນ ອອກຈາກສະມາທິ ອອກຈາກອາການປີຕິນັ້ນແລ້ວອີກອັນໜຶ່ງ. ໂອ້ຍ ຫຼາຍຢ່າງ ເວົ້າບໍ່ເບິດວ່າ ແຕ່ຂອງພໍ່ເອງ ຈັກຜີ ຈັກເປດ ຈັກຝົນຕົກ ຈັກຟ້າຮ້ອງ ຈັກຟ້າຜ່າ ຈັກເປັນເຈົ້າຂອງເອງ ຜຸດຂຶ້ນມາໃນລະຫວ່າງທາງຈົງກົມ ຫ່າງກັນແຄ່ວາດຽວນີ້ ແລ້ວກໍຄ່ອຍເປື່ອຍລົງກໍມີເຍອະແຍະ. ແຕ່ວ່າຖ້າເຮົາບໍ່ສົນໃຈແລ້ວ ມັນກໍສາມາດເຂົ້າສູ່ອັບປະນາສະມາທິ ທັງໆທີ່ເດີນຈົງກົມໄດ້ ທັງໆທີ່ຍ່າງໄປຍ່າງມາໄດ້ກໍແລ້ວກັນນາ. ນີ້ແຫຼະຈັ່ງວ່າເນັ້ນເຫຼືອເກີນ. ຖ້າບຸກຄົນຜູ້ໃດເຂົ້າສູ່ອັບປະນາສະມາທິໄດ້ແມ້ພຽງຄັ້ງດຽວ ຢູ່ໄດ້ເປັນ 7-8 ມື້. ຢູ່ແບບໃດ? ຢູ່ແບບບໍ່ຕ້ອງຄິດຫຍັງນີ້ ແບບສະບາຍໂລ່ງເລີຍລະ. ເຮົາຊິໄດ້ອາລົມຄວາມຮູ້ສຶກນັ້ນ ທັງໆທີ່ບໍ່ແມ່ນນັ່ງຫຼັບຕາ ເຮົາຊິສາມາດປຽບທຽບ ແລະ ຮູ້ເຫັນອີ່ຫຍັງກະທົ່ງທີ່ມັນມາສຳຜັດສຳພັນມາ ມາກະທົບກະທົ່ງ ເຮົາຊິບໍ່ຄິດ. ນັ້ນແຫຼະຄືຈຸດສູງສຸດລະບາດນີ້ ເປັນຜູ້ຊົງອາລົມອັນເປັນອຸເບກຂາໄດ້ນັ້ນນະ ທັງໆທີ່ເຫັນກັນຢູ່ດຽວນີ້ລະ. ນັ້ນແຫຼະ ອີ່ຫຍັງມາ ມັນຊິສັກແຕ່ວ່າຮູ້ ສັກແຕ່ວ່າເຫັນເດ້ ສັກແຕ່ວ່າໄດ້ຍິນ ສັກແຕ່ວ່າໄດ້ກິ່ນໄປເບິດ. ຫຼາຍໆຢ່າງລະ ພິຈາລະນາວິປັດສະນາເຂົ້າໄປອີກ. ແຕ່ວ່າເອົາຈຸດນີ້ມັນໄດ້ກ່ອນ ໃຜກໍດີ ຮັກສາຈຸດນີ້ມັນໄດ້ກ່ອນ. ຜູ້ທີ່ຖາມມານັ້ນກໍຄືຖືກຕ້ອງແລ້ວ. ສຳຄັນຄືການປະຄອງໄປເດີ ການຮັກສາ ຫຼື ການປະຄອງ ຫຼື ການຊົງฌານໄປເລື້ອຍໆນະ. ເຍອະແຍະມາກມາຍ. ຄຳວ່າເຫັນ ເຫັນ ເຫັນ ອັນນັ້ນອັນນີ້ນີ້ ບໍ່ແມ່ນແຄ່ວ່າເຫັນໂດຍຫຼັບຕາເດ້ ເຫັນຈິງໆ ໂດຍມືນຕາ ໂດຍຍ່າງໄປຍ່າງມາ. ທີ່ພະເພິ່ນເດີນທຸດົງໄປນັ້ນນະ ເພິ່ນບໍ່ໄດ້ເດີນແບບຄືຄົນເຮົາເດີນແລ້ວນຶກເຖິງຈຸດໝາຍໝ່ອງຊິໄປເດ້. ເ ພິ່ນເດີນໄປເລື້ອຍໆ ແຕ່ວ່າເພິ່ນພາວະນາໄປພ້ອມ. ບາງອົງເພິ່ນກໍຊົງຊານໄປແບບນີ້ແຫຼະ ມີອາການປີຕິໄປພ້ອມ ເດີນໄປ ຄົ້ນໄປ. ບາງທີກໍຄືມີເທວະດາອອກມາຈາກກົກໄມ້ ແຕ່ວ່າບໍ່ຮູ້ດອກ ທີແລກບໍ່ຮູ້ ທຳທ່າມາຖາມທາງ ຫຼື ອັນໃດອັນໜຶ່ງນະ ມີຫຼາຍໆຢ່າງໃຫ້ເຫັນກັນແລ້ວກັນ. ບາງທີກໍເປັນພວກພະຍານົງພະຍານາກ ບໍ່ແມ່ນນາກອີ່ຫຼີດອກ ນາກລົມ ຂອງປອມ ບໍ່ແມ່ນຂອງຈິງ. ຫຼາຍຢ່າງບໍ່ຢາກເວົ້າໄປ ອັນໄຮ້ສາລະອັນນັ້ນ ແຕ່ວ່າມັນກໍມີຢູ່ ມັນກໍເຫັນຢູ່ນັ້ນແຫຼະ. ພວກເຮົາມັນພໍຊິໄດ້ອອກປ່າດອກ ເວົ້າໃຫ້ພວກພະຜູ້ເພິ່ນເຂົ້າປ່າຢູ່ ເພິ່ນອາດຊິເຫັນກໍໄດ້ນະ. ຄືຢ່າສົນໃຈ ຢູ່ໃນລົມຫາຍໃຈຢ່າງດຽວ. ຜູ້ຢູ່ໃນກົດ ຜູ້ນັ່ງຢູ່ ເກີດຫຍັງຂຶ້ນກໍຊ່າງ ຢູ່ໃນກົດ ແລ້ວກໍຢູ່ກັບລົມຫາຍໃຈ ຢ່າຄິດອອກນະ ຢ່າຄິດອອກ ຄິດໃນລົມຢ່າງດຽວ ຢູ່ກັບລົມສະວໍສະວໍພໍ ແມ່ນຫຍັງຊິເກີດຂຶ້ນກໍຢູ່ຈັ່ງຊັ້ນແຫຼະ. ມັນບໍ່ເປັນຫຍັງດອກ ອົງຊານຊິຮັກສາເຮົາເອງດອກ ອາການປີຕິສະມາບັດນັ້ນແຫຼະ ຊິຮັກສາເຮົາເອງ. ບໍ່ຕ້ອງຢ້ານ ຢ້ານກໍຕາຍຢູ່ ບໍ່ຢ້ານກໍຕາຍຢູ່ແໝເນາະ. ຕາຍກໍໃຫ້ມັນຕາຍຕົວະ ຕາຍຢູ່ໃນຊານ ຢ່າງໜ້ອຍເປັນພົມຕົວະ. ເຮັດຈັ່ງໃດກໍເກີດມາຕາຍເບິດຢູ່ແລ້ວນະ. ນັ້ນແຫຼະ ຫຼາຍໆຢ່າງອະທິບາຍຊຸນລະມຸນໄປເບິດນັ້ນແຫຼະ. ຈັກຊິດຶງເຫດການໃດມາກ່ອນນະ. ແຕ່ຊິເວົ້າລວມທັງເບິດ ລວມບໍ່ໄດ້ ມັນຫຼາຍໂພດ. ໃຫ້ທຸກຄົນເຂົ້າໃຈຊະວ່າ ໂດຍການປະຄອງ ປະຄອງຈິດ ຮັກສາຄຳບໍລິກຳພາວະນາໄວ້ ປະຄອງຄວາມຮູ້ສຶກທາງກາຍ ກໍຄືຢ່າໃຫ້ອາການປີຕິນັ້ນຫາຍໄປ ອາການນິ້ມໆໜ່ວງໆນັ້ນແຫຼະ ຢ່າໃຫ້ມັນຫາຍໄປ ແລະ ຫຼາຍໆຢ່າງມັນຊິປາກົດໃຫ້ເຮົາເຫັນ ເຫັນກໍສັກແຕ່ວ່າເອົາ ແຄ່ເຫັນ ແຄ່ໄດ້ຍິນ ແຄ່ໄດ້ກິ່ນນະ. ສ່ວນມາກກໍພວກນີ້ລະເປັນສ່ວນມາກ ແຄ່ເຫັນ ເຫັນເທວະດາ ເຫັນອິນພົມ ເຫັນແສງສະຫວ່າງ ເຫັນເປດ ເຫັນຜີ ພະຍານົງ ພະຍານາກ ເຫັນພະສົງອົງເຈົ້າອະລິຍະລຸ້ນເກົ່າເພິ່ນກໍຕາມ ຢ່າຄິດຕາມເດັດຂາດ. ໃຫ້ຢູ່ໃນລົມນັ້ນແຫຼະ. ຖ້ານັ່ງ ຖ້າເດີນເດ ຖ້າເຂົາຖາມເວົ້າກັນໂລດ ເວົ້າກັນເລີຍ. ສົມມຸດວ່າມາຖາມກໍເວົ້າກັນເລີຍ ແຕ່ວ່າຢ່າຄິດປຸງແຕ່ງຕໍ່ ຢ່າໄປຫາຕົ້ນຕໍວ່າເພິ່ນເປັນໃຜໜໍ ຊື່ວ່າຈັ່ງໃດໜໍ ມາຈາກໃສໜໍ ບໍ່ຕ້ອງ. ຄຸຍກັນໂດຍປະໂຫຍດລະໄປ ເນຍ ສ່ຳນີ້ພໍ ເພາະວ່າເຮົາກໍພໍ້ມາແລ້ວແບບນັ້ນ. ພໍ້ມາໄດ້ຈັ່ງເວົ້າ ບໍ່ພໍ້ເວົ້າບໍ່ໄດ້ເດ້ ເພາະວ່າຊິໄປເວົ້າເລື່ອງຂອງຜູ້ອື່ນ ປານວ່າເຈົ້າຂອງເປັນເພິ່ນເອງ ບໍ່ມີທາງ ຂີ້ຕົວະພວກນັ້ນ 100 ລ້ານເປີເຊັນ ເວົ້າຄືເປັນເຂົາເອງນີ້ ບໍ່ມີທາງ. ນັ້ນແຫຼະ ເຮົາຈົ່ງເວົ້າອອກຈາກປະສົບການຂອງເອງ. ການສະແດງທຳມະ ກໍຄືການສະແດງຄວາມເຫັນ ຫຼື ການພູດປະສົບການໃຫ້ສູ່ກັນຟັງຊື່ໆ. ສ່ວນອື່ນໆນັ້ນນະ ຄືພວກນັ້ນຕ້ອງໄປປະສົບເອົາເອງ ຈັ່ງຊິຮູ້ ຈັ່ງຊິເຂົ້າເຖິງຂອງຈິງ. ນັ້ນແຫຼະ ຈັ່ງວ່າເອົາປັດຈຸບັນຫັນເຂົ້າມາເບິ່ງກິເລດເຈົ້າຂອງນີ້ ຫັນເຂົ້າມາເບິ່ງຄວາມຮູ້ສຶກນຶກຄິດຂອງເຈົ້າຂອງນີ້ ວ່າຕອນນີ້ເຮົາຍັງທຸກຢູ່ບໍ່? ທຸກເລື່ອງໃດໜໍນີ້ ຈໍ້ເຂົ້າມາ ຈີ້ເຂົ້າມາເດ້. ບໍ່ຕ້ອງໄປຫາອະລະຫັນອື່ນດອກ. ບໍ່ຕ້ອງໄປເບິ່ງບາລະມີຜູ້ໃດດອກ. ບໍ່ຕ້ອງໄປຊົມບາລະມີຈັ່ງຊັ້ນ ຜູ້ນັ້ນມີບຸນ ຜູ້ນີ້ມີບຸນ ເຈົ້າຂອງຍັງທຸກຢູ່ນີ້ນະ ຄືບໍ່ເຫັນແນ່ນະນີ້. ເນຍ ເອົາຕົວນີ້ ເອົາ ສະມາທານ. ສາທຸ.